ရှိသောအာရမနုပနိဒနာသံလက္ခဏုပနိဒနာသံဖြင့်ယုံနံတရားတို့၏လက္ခဏာကိုစိုက်စိုက်စူးစူးရှုမြင်လေရှိသောယင်းကိုရှုမြင်လေရှိသည်ဖြင့်မ
မကောင်းမှုအကုသို့မအပပြုပြီးသောယဟနာပုဂ္ဂိုလ်ဤသန္တန်၌ဘောဓိပက္ခိယ139ပါးတို့သည်ထင်ရှားဖြစ်ကုန်၏တဏီကားဖြင့်အရဟတမေညံတို့ရောက်သဖြင့်ဒုက္ခသမုဒိယနိရောဓမဂ္ဂတိဟူသောသစ္စာ၄ပါးတရားတို့သည်ထင်ရှား၍နေကုန်၏ဘုသူနေသောအရဟတမေညံတို့ရောက်ပြီးသောယန္တာသခင်အရှင်သူမြတ်ဤသန္တန်၌အကြောင်းနှင့်တကွသောအဝိဇ္ဇာအစရှိသောအကြောင်းနှင့်တကွသောသင်္ခါရအစရှိသောအကျိုးတရားတို့ကိုပိုင်းခြားထင်ထင်ကျွန်းမဲ့ကုန်စင်သိမြင်ပြီးဖြစ်သောကြောင့်ပဋိစ္စသမုပ္ပါဒ်နှင့်ဆက်လင်း၍ဖြစ်သောယုံမှားခြင်းအတိတ်ယကာနာကအခပစ္စုပန်အခတို့ကိုဆွဲ၍ဖြစ်သောယုံမှားခြင်း36ပါးဤယုံမှားခြင်းတရားတို့သည်အကျုံးမဲ့ကင်းကုန်ပွားကုန်သောသီရာတိဟုဘုံတော်ချောင်းပါနှင့်ပြည်စုံတော်မူသောသဗ္ဗညုမြတ်စွာဘုရားသည်သောမနသာသာကုညာနာသံပယုတ်မဟာကရိယာသောစိတ်တုပ္ပအဆောင်ဖြင့်ဥဒံကျူးရင်တော်မူအပ္ပသည်အရှင်ဘုရားသတိဝဟုသောဗောဓိဝေကေဒုတိယဗောဓိသုတ်တသင်္ခါတံဥရဏံဘဂဝတာကထာကထာကမထာဝိရိတဝါကထေသဥရဏိတံဥရဝေသာယံဗန္တိနိသနိရင်သရာယတိရေဗောဓိရုကမူလေအဘိသမောတိတောတတ္တမယရတ္တိယမိသိမေယာမိပဋိသန္ဓမုပါဒံပတိလောမမနတိကရိတဝံအဝိဇ္ဇာတိပစ္စယနိရောဓေနသင်္ခါရာတိကတပစ္စယုပန္နတဒုက္ခကန္တတနိရောဓသင်္ခါတံအထံဝိဒိတဝံယထာဝိပါဒုဘဝန္တိဓမ္မာအာတပိနောဇာယတောဗျာမနတအထံသာကင်္ကာဝပယံတိသဗ္ဗယတောခယံပစ္စယနံအဝိတိတိဧဝံခောဗန္တိဘဂဝတာဟူရာဏိတံထောဥဒံပါဠိတော်ဗောဓိဝေ၌ပင်လင်ဒုတိယဗောဓိသောဟုခေါ်ဆိုအပ်သောဥဒံစကားတော်မြတ်ကိုဘုံတော်၆ပါးနှင့်ပြည့်စုံတော်မူသောသဗ္ဗညုမြတ်စွာဘုရားသည်အဘေရတိတ၌ဘေခာကာလဝေဘေသောသောအကြောင်းအရာနှင့်သဘောကိုသိမြင်တော်မူ၍ဘေသောသောအချင်းအားဖြင့်ဥဒံကျွင်းတော်မူခဲ့ပါသည်ငါရှင်ဥရုလတော်နေရင်ကာစိတ်ကံမဟာဗောဓိပင်အပရာဇိတာပန်လင်အရာ၌ပင်လင်ဥဒံကျွင်းတော်မူအပ်ပါသည်ဘုံတော်ကြောင့်ပါနေပြီဆုံးတော်မူသောသဗ္ဗညုမြတ်စွာဘုရားသည်အရဟံသမေညံသဗ္ဗညုတဉာဏ်တော်ကိုရသဖြင့်လူသုံးပါး၌ဘုရားစင်စစ်ဖြစ်တော်မူသောနေ့မှာစပြု၏မဟာဗုဒ္ဓပင်အမရာဇိတပန်လင်တော်၌ခွန်ရက်ပါလုံးအရဟတကူချမ်းသာကိုခံစား၍နေတော်မူကြည့်တော်အခါခွန်ရက်လုံးရောက်သောကာလမြတ်ဤမိစီမယံကာဝေပဋိစ္စသမုပ္ပါဒတရားတော်ကိုဤတိဤမသမိဟတတိဤရံနာဥပ္ပစတိဤမသာနိရောဓာဤရံနိရောဓတိယတိတံဝိသနိရောဓာသင်္ခါရနိရောဓောအစရှိသည်ဖြင့်ဤသို့သောအကြောင်းအချင်းအရာအချင်းဤသို့သောရှိသောအဝိဇ္ဇာအစရှိသောအကြောင်းတရားတို့အရဟတမေညာဖြင့်ပေသအတ္တိဖြစ်ရကမဖြစ်သောချုပ်ခြင်းဖြင့်ချုပ်ငြိမ်းကိုယ်ပလတ်သည်ရှိသောဤသင်္ခါရအစရှိသောအကျိုးတရားတို့သည်လေမဖြစ်သောချုပ်ခြင်းဖြင့်ချုပ်တော့၏အဝိဇ္ဇာတိဟူသောအကြောင်းတရား၏အရဟံတမေညာဖြင့်ပေသသဖြင့်အကျိုးမဲ့မဖြစ်သောချုပ်ခြင်းဖြင့်ချုပ်ငြိမ်းခြင်းဟူသောအကြောင်းကြောင့်သင်္ခါရတိဟူသောအကျိုးတရားသည်လေမဖြစ်သောချုပ်ခြင်းဖြင့်ချုပ်ငြိမ်းခ
င်းသည်ဖြစ်ထိုအတူပင်ဇာတိချုပ်ငြင်းခြင်းဟူသောအကြောင်းကြောင့်သရမရဏဒုက္ခပရိဒေဝဒုက္ခဒေါမနတာဥပါယအတ္တဤဟူသောအကျိုးတရားတို့၏ချုပ်ငြင်းခြင်းသည်ဖြစ်၏ဟူ၍ပဋိစ္စသမုပ္ပါဒတရားတို့ကိုအပြန်ဆိုင်ခြင်းပဲအဖြစ်ဆင်းခြင်းနှလုံးသွင်းတော်မူခဲ့ပါသည်ယင်းသို့ဆင်းခြင်းနှလုံးသွင်းတော်မူသောအခါကာလဝေဘုမတိစ္စသမုပ္ပါဒတရားတို့၌အဝိဇ္ဇာအစရှိသောအကြောင်းတရားတို့၏အရဟတမေကဘာဝနာဉာဏ်ပညာအဖြစ်သမုတ်သေးရတံအဘေရှားသံဖြာအတ္တိဖြစ်၍မဖြစ်သောချုပ်ချင်းချင်းချုပ်ငြင်းခြင်းဟူသောအကြောင်းကြောင့်သင်္ခါရအစရှိသောအကျိုးပစ္စယုတ်ပံဒုက္ခကံဒုက္ခအစုတရားတို့၏မဖြစ်သောချုပ်ငြင်းခြင်းဖြင့်ချုပ်ငြင်းခြင်းဒီဟူသောအ내ကိုသိမြင်တော်မူလာသဖြင့်ရာဟဝိပါဒုဝန္တိဓမ္မအစရှိသည်ဖြင့်ကိလေသာတို့ကိုပူပန်စေတတ်သောသမ္မပဒံလုံးဝဝိရိယနှင့်ပြည့်စုံသောယုံနာတို့ယနေ့သာဒုက္ခအနတ္တလက္ခဏာကိုစိုက်စိုက်စူးစူးရှုမြင်လေးရှိပြီသောမကောင်းမှုဒုစရိုက်တို့ကိုအပပြုပြုသည်ဖြင့်ဘာဟိတဗာမဘာဟိတဘာပဗျာမနစင်စစ်ဖြစ်တော်မူသောယန္တာတကိယရှင်သူမြတ်ဤညာ၌ဟောဒီပကိယတရား38ပါးတို့သည်ထင်ရှားဖြစ်ပေါ်ကုန်၏ဖြင့်ညာဇဏီအားဖြင့်အရဟတမေညာကိုရသဖြင့်လေးပါးသောသစ္စာတရားတို့သည်ထင်ရှားကုန်၏ဖြင့်ညာထိုအရိယတကိယဟန္တာရှင်သူမြတ်အားအဝိဇ္ဇာစရှိသောအကြောင်းတရားတို့၏မဖြစ်သောချုပ်ချင်းချင်းချုပ်ငင်းရဲ့အနုပါဒနိရောဓဟုဆိုအပ်သောဂုံကံခြင်းသဘောကိုအကျုံးမဲ့ဂုံစင်သိမြင်ပြီးဖြစ်ရကပဋိစ္စသမုပ္ပါကိုအစွဲပြီးဖြစ်သောယုံမှားခြင်းအတိတ်အနာဂတ်ပစ္စုပန်ကာလသုံးပါးကိုအစွဲပြီးဖြစ်သောယုံမှားခြင်း16ပါးဤတရားတို့သည်ကင်ဂုံကွာဂုံတို့သည်သာတည်းဟုဤအနဲ့အဓိပ္ပာယ်ကိုပေါ်ပြလျက်ယတာဟဝိမာတုဘဝန္တိဓမ္မအာတာပိနောဇာယတောဗျာမနတ္တအထံသာကင်္ဂဝပယန္တိသဗ္ဗယတောခယံပစ္စယာနံအဝိတိဟုဘုံသောကြောင့်ပါနှင့်ပြည့်စုံတော်မူသောသဗ္ဗညုမြတ်စွာဘုရားသည်ဘောမနတ္တသာကိုမဟာကရိယာညာနာသံပယုတ်ဇောသိတုပတ္တောပြာထံ၍ဥဒံပြုရင်တော်မူအပ္ပသည်ဗျာတတိဝဟုသောဗောဓိဝေကေတတိယဗောဓိသုတ္တသင်္ခါတံဥရဏံဘဂဝတာကထာကရာကမ္မထံဝိရိတဝါကထေသဥဒာနိတံဥရူဝိလယံဧဝဗန္တိနိသံနိရင်္ဇရာယတိရေဗောဓိဒုက္ခမူလေအဘိသမောတိတောသတ္တမအရာတိယပစ္စည်းမေယာမေပဋိစ္စသမုပ္ပါဒံအနုရောမပတိရောမမနာတိကတဝံအဝိဇ္ဇာတိပစ္စယသမှုတယေနသင်္ခါရာတိကသာပစ္စယုတ်ပန္နတဒုက္ခကံတန္တသမှုရိယသင်္ခါတင်စီဝအဝိဇ္ဇာတိပစ္စယနိရောဓေနသင်္ခါရာတိကသာပစ္စယုတ်ပန္နတဒုက္ခကံတတနိရောဓသင်္ခါတင်သအထာထွာယံဝိဒိတဝါယတာဝိပတုဘဝန္တိဓမ္မအာတာပိနောဇာယတောဗျာမနတဝိတုပယံဒိဋ္ဌတိမဟာရသေနံသူရိယောဝါဩဘာတယမန္တလိက္ခန္တိဧဝံကောပန္တိဘဂဝတာဥဒာနိတံထောဥဒံပါဠိတော်ဗောဓိဝေ၌ပင်လင်တတိယဗောဓိသုဟုခေါ်ဆိုအပ်သောဥဒံစကားတော်မြတ်ကိုဘုန်းတော်ကြောင့်ပါနှင့်ပြည့်စုံတော်မူသောအတ္တဉ္စမြတ်စွာဘုရားသည်အဘေရတိသာ၌ဘေခာကာလဝဲ
သူနာတုမေဗန္တိသံဃောအာမန္တိအာတမန္တဝိသိဒ္ဓသရာပိဝန္တံဒီပိကတာဓမ္မဗန္နာဂာရိကံခௌရကနိကာယေဓမ္မပရိသပူရဏပါဠိယံသဘုဇိတာဗာဟဏိနေကိုင်းဌာနာနိဘုဇေယဘုရားဘုရားသသောအယသမဝိသိဒ္ဓသရာပိဝန္တောဝိဝေသာဝိဝေသာဝိသေသေတိဓာတမယထာပုရိမာကသဘာရောမာတိရဝရာသောရဏသင်္ကတိကာလပထမဘုသိတ္တဝိသရေတ္တဝရဒနန္ဒရံဓမ္မံသံဃာယိန္သုဧဝမေဝမယပိဌာနိသဗေဝသတ္တသင်္ကတိမဟာဓမ္မသဘာပိယပန္နာဣရာဏီသံဃာယိယမနာနိခௌရကနိကယပိယပန္နာနိသုတ္တန္တာနိဣရာဏုပါရတနာတောပထာယဧကတောသစ္စာဣတဝသံဃာယိယမသံဃာတော်ရှင်သမြတ်တို့ဘုရားဘုရားတပည့်တို့ယသေသောလျောက်တော်အစားကောနာစင်တော်မူကြသေးလိုပါသည်ရာဇီတော်ဒီတိပိကတာဓမ္မဗန္နာဂာရိကအရှင်ဝိသိဒ္ဓတာပြိဝန္တကိုခௌရကနိကေဝင်ပါဓမ္မဗရနေဥဒ္ဒံပါဠိတော်တို့၌မေးတယ်မေးတယ်တော့အချက်လည်းများသာတော်မများခဲ့ပါပြီတို့ချင်းဝိသိဒ္ဓတာပြိဝန္တဒီလိမေးတိုင်းမေးတိုင်းမရှင်းလင်းရှင်းလင်းပြကြခဲ့ပါပြီတို့ပြပါရဲ့ရှိခါကလာအရှင်မကသဝဆိုင်သောရှိသောသင်္ကန်းတော်နေမာတညာတို့သည်ဒီဥစ္စာမင်းများစစ်တော်မူကြဒီနေ့တော်မင်းများစစ်ပြီးသည့်အချမ်းမဲ့၌တရားတော်စုကတပေါင်းလေးအညီညွတ်သောကသင်္ဃာနာတိယကောသက်လို့ဒုနည်းတူရင်အခုခါကလာနိုင်လဲဒီသရသင်္ဃာနာမဟာဓမ္မသမီးကြီးနဲ့အပါဝင်နဲ့သင်္ဃာနာတင်းကြီးကိစ္စကိုဆောင်ရွက်တော်မူကြ၍သံဃိတိကကဖြစ်တော်မူကြသောအာလုံးသောဘုရားကြီးတော်တို့သည်အခုခါဝယ်သင်္ဃာနာတင်းစေဖြစ်သောခௌရကနိကေဝင်ပါပௌဒ္ဒံတရားတော်စုကိုအသင်ရောက်ရာအရမစ၍တပေါင်းလေးအညီညွတ်သောကဝါမြတ်ဝန္နာနှင့်သင်္ဃာနာတင်ကြပါသောတတ်တော်ရှိရှင်ဖျားတို့